ବୋଉ ସୁଜନା ପତ୍ରରେ କଣ କରିବୁ କି? ସୁଜନା ପତ୍ରରେ ବରା କରିବା। ହଉ ତାହେଲେ ଠିକ ଅଛି। ଅଳତା ନାଇଁ ସିନ୍ଦୁର ନାଇଁ ମଥାରେ ହାତେ ଓଢ଼ଣା ଦେଇ ବସିଥିଲା ଯେ ନୂଆ କନିଆ ମୁହଁ ଲୁଚେଇ କହେ ସିନ୍ଦୁର କଥା ମୁଁ ଦେଲି ସାରା ଜୀବନ ମୁଁ ତୁମର ହେଲି କହୁଛି ଶଙ୍ଖା ପ୍ରଥମ ଦେଖା জীবনী ভুলি চৌঠি রাতি চমকে ছাতি এতে বেগিয়া জি ন পাহুরাতি চৌঠি রাতি চমকে ছাতি এতে বেগিয়া জি ন পাহুরাতি সিয়ে রানী মু